ວ່າທາງອ້າຍຕຽງລາວແຊັດມາບອກພີ່ນ້ອງເນາະ, ພໍດີທາງອ້າຍຕຽງລາວແຊັດມາບອກໃຫ້ໂທຫານ້ອງຕຸກພີ່ນ້ອງເອີຍ. ນີ້ ອັນນັ້ນນ້ອງ ອັນນັ້ນມື້ອື່ນນະ ໂທບອກຕຸກຢູ່ເຮືອນເດີ ຊິເຂົ້າໄປເວົ້າກັນໃຫ້ມັນຈົບຫັ້ນແຫຼະ. ໂດຍ ຕຸກ ເອົາແຕ່ໝູ່ຕຸກຢູ່ຜູ້ດຽວກໍໄດ້. ເພິ່ນອັດຄລິບສຽງມາເນາະ. ມັນໄກບ່າວເອີຍ. ຊ່າງວ່ານ້ອງກະບໍ່ແມ່ນລົດນ້ອງເອງຫັ້ນນະ. ເພິ່ນມາຮັບເອົາ. ຮັລໂຫຼ ໂດຍ. ອັນ ຄືນນີ້ນາຍແຊັດມາບອກຕຸກວ່າ ອັນ ຕຽງລາວຊິເຂົ້າມາຊຸມນະ. ແມ່ນໆ ອ້າຍຕຽງລາວໃຫ້ຊຸມເຈົ້າຢູ່ເຮືອນເດີ ລາວຊິເຂົ້າໄປ. ຊິມາຫາຢູ່ເຮືອນເທິງພີ້ ຫຼືວ່າແນວໃດ? ເພິ່ນກໍໜ້າຈະເອົາໄປເຮືອນຜູ້ບ້ານບໍ ຫຼືຈັ່ງໃດ? ເພາະວ່າອ້າຍກໍບໍ່ໄດ້ຖາມບ່າວຕຽງ ເພິ່ນມີແຕ່ວ່າໃຫ້ອັນນ້ອງໂທບອກນ້ອງຕຸກຢູ່ເຮືອນເດີ ວ່າຊິເຂົ້າໄປເວົ້າກັນມື້ນີ້. ກໍມີແຕ່ວ່າຊຸມເຈົ້າຢູ່ຖ້າຢູ່ເຮືອນແຫຼະ ບໍ່ໄດ້ເພິ່ນກໍຊິນຳເອົາເອງເພິ່ນ. ໂດຍ ມີແຕ່ວ່ານ້ອງຊິລົງໄປຖ້າຢູ່ເຮືອນປູ່ນ້ອງ ອັນ ຖ້າຢູ່ເຮືອນພໍ່ນ້ອງກໍໄດ້. ໂດຍ. ເອົາເນາະພີ່ນ້ອງ ເປີດພາບມາໃນເຊົ້າມື້ນີ້ກະໜ້າຕາບໍ່ທັນສວຍພີ່ນ້ອງເອີຍເນາະ. ມື້ນີ້ກະຄືຊິບໍ່ໄດ້ອອກໄປວຽກກັບນ້ອງຄືເກົ່າພີ່ນ້ອງເນາະ ເພາະວ່າມື້ນີ້ຊິຮຸບເຂົ້າໃຫ້ມັນແລ້ວພີ່ນ້ອງເອີຍ. ເພາະວ່າມື້ນີ້ເບິ່ງທ້ອງຟ້າແລ້ວກະຝົນບໍ່ຕົກພີ່ນ້ອງເນາະ ພໍດີແບບມືດໆຢູ່ ແຕ່ວ່າບໍ່ຊົງຊິຕົກຄືເມື່ອວານນີ້ດອກພີ່ນ້ອງເນາະ. ພາກັນຕັດກັບເຖົ້າພໍ່ເພິ່ນ ຖືວ່າແລ້ວລຽບຮ້ອຍແລ້ວລະ ຍັງແຕ່ຮຸບບາດນີ້ເນາະ. ໄດ້ຍິນແມ່ເຖົ້າວ່າຊິຫາປ້າຫາລຸງມາຮຸບຊ່ອຍມື້ນີ້ນະ ກໍເລີຍບໍ່ໄດ້ອອກໄປ. ທີແລກກໍວ່າຊິໄປບ້ານນ້ອງຕຸກນຳອ້າຍຕຽງເພິ່ນພຸ້ນແຫຼະມື້ນີ້ເນາະ ເພາະວ່າຊິໄປແກ່ເອົາໂຕະເອົາຕັ່ງມາເລີຍພີ່ນ້ອງ. ວ່າຊິຖືໂອກາດນີ້ເຂົ້າໄປພ້ອມເຂົ້າອ້າຍເພິ່ນ ເຂົ້າໄປເວົ້າໄປຫຍັງ ແລ້ວກໍຊິແກ່ມາເລີຍວ່າຊັ້ນເນາະ ມັນຈັ່ງບໍ່ໄດ້ໄປຫຼາຍລອບຫຼາຍເທື່ອຫຼາຍທີຫັ້ນນະ ຈັ່ງໄປພ້ອມກັນຫຼາຍຄົນ. ເອົາ ພີ່ນ້ອງເນາະ ຈັ່ງໃດກໍຂໍກາບທັກທາຍສະບາຍດີກັບພໍ່ແມ່ພີ່ນ້ອງ FC ກັນເບິດສູ່ຄູ່ສູ່ຄົນເດີພີ່ນ້ອງເດີ. ບໍ່ວ່າຢູ່ທາງຝັ່ງລາວຝັ່ງໄທ ຫຼືວ່າທາງຕ່າງປະເທດນຳພີ່ນ້ອງເອີຍ ກະຍິນດີຕ້ອນຮັບເຂົ້າສູ່ຊ່ອງຂອງບ່າວຕ້າບ້ານເຮົາຄືເກົ່າເດີພີ່ນ້ອງເດີ. ຕອນນີ້ກະນັ່ງຢູ່ໃນຫ້ອງນີ້ແຫຼະພີ່ນ້ອງເນາະ. ເອົ້າ ວ່າອັດຄລິບລອບເຊົ້າໆສາກ່ອນພີ່ນ້ອງເອີຍ. ພໍດີວ່າທາງອ້າຍຕຽງລາວແຊັດມາບອກພີ່ນ້ອງເນາະ ພໍດີທາງອ້າຍຕຽງລາວແຊັດມາບອກໃຫ້ໂທຫານ້ອງຕຸກພີ່ນ້ອງເອີຍ. ນີ້ ອັນນັ້ນນ້ອງ ອັນນັ້ນມື້ອື່ນນະ ໂທບອກຕຸກຢູ່ເຮືອນເດີ ຊິເຂົ້າໄປເວົ້າກັນໃຫ້ມັນຈົບຫັ້ນແຫຼະ. ໂດຍ ຕຸກ ເອົາແຕ່ໝູ່ຕຸກຢູ່ຜູ້ດຽວກໍໄດ້. ວ່າອ້າຍມັນບໍ່ໄດ້ຕິດຕໍ່ກັບເພິ່ນຫັ້ນນະ. ໂດຍ ໂດຍເນາະ. ຊັ້ນກະລືມຖາມອ້າຍເພິ່ນວ່າໃຫ້ຢູ່ເຮືອນຂອງນ້ອງແຕບໍ່ ຫຼືໃສເນາະ. ກໍໜ້າເຮືອນຂອງນ້ອງແຕ ນ້ອງຕຸກ ນ້ອງໄລຕະກີ້ຫັ້ນແຫຼະພີ່ນ້ອງ ໜ້າຈະຢູ່ເຮືອນຫຼັງນັ້ນແຫຼະ ເພາະວ່າເມື່ອກີ້ນີ້ອອກໄປເປີດຄລິບຂ້າງນອກແລ້ວເນາະ ໃນບ້ານເປີດປະກາດອາໂລອາໂລຢູ່ພີ່ນ້ອງເອີຍ. ພໍດີທາງນ້ອງຕຸກເນາະ ທາງນ້ອງຕຸກໄດ້ຕອບມາແລ້ວພີ່ນ້ອງເນາະ. ນ້ອງມາຕັດອ້ອຍແລ້ວບ່າວເອີຍ ນ້ອງມາຕັດອ້ອຍແລ້ວວ່າຊັ້ນເນາະ. ບ່າວຕ້າວ່າຕັດອ້ອຍກະໃຫ້ມາເດ້ວ່າຊັ້ນເນາະ ມັນສຳຄັນເດ້ວ່າຊັ້ນ. ນີ້ແຫຼະເພິ່ນວ່າເດັກນ້ອຍພີ່ນ້ອງເນາະ ນ້ອງຕຸກເດັກນ້ອຍ ບໍ່ໄດ້ຈັກຫຍັງ ບໍ່ໄດ້ຈັກວ່າແບບເລື່ອງລາວມັນແບບສຳຄັນແບບໃດ ມີແຕ່ວ່າວຽກວ່າງານພີ່ນ້ອງ. ເບິ່ງນີ້ເພິ່ນອັດຄລິບສຽງມາເນາະ. ມັນໄກບ່າວເອີຍ. ຊ່າງວ່ານ້ອງກະບໍ່ແມ່ນລົດນ້ອງເອງຫັ້ນນະ. ເພິ່ນມາຮັບເອົາ ນ້ອງກໍມີເພດປາກສຽງກັນ ເພິ່ນຊິເຂົ້າມາແຕ່ໃດ. ໂອ້ ຄ່ອຍລົງ ຄ່ອຍລົງເນາະ. ສະແດງວ່ານ້ອງຕຸກນີ້ໄດ້ບອກອັນນ້ອງໄຊເນາະ ວ່ານ້ອງໄຊໂທມາຫາແລ້ວວ່າຊິເຂົ້າມາຢູ່ບາດນີ້ເນາະ ໄຄຢູ່ດອກ ກີ້ວ່າບໍ່ຢູ່ໄປຕັດອ້ອຍ ພໍດີແລ້ວ ຊິໄດ້ໄປຫານຳນ້ອງຕຸກລະພື້ນລະພືດອີກຫັ້ນນະ ແຕ່ວ່ານ້ອງໄຊໂທມາແລ້ວຄືນນີ້ເນາະ ວ່າຊິຢູ່ຢູ່ວ່າຊັ້ນ ຊິຂຶ້ນມາຖ້າຢູ່ເຮືອນພໍ່ເຮືອນແມ່ແຫຼະວ່າຊັ້ນເນາະ ເພາະວ່າທີແລກກໍວ່າຊິແລ່ນໄປແກ່ເອົາໂຕະຢູ່ລອບເຊົ້າ ພີ່ນ້ອງເອີຍ ແຕ່ວ່າຟັງເບິ່ງເນາະ ຖ້າວ່າຮຸບເຂົ້າແລ້ວແຕ່ເຊົ້າກໍລອບແລງເນາະ ລອບແລງບ່າວຕ້າຊິແລ່ນເຂົ້າໄປເອົານະ ເຂົາອ້າຍເພິ່ນກໍຄືຊິລອບຊິສວຍພຸ້ນແຫຼະ ໄປເວົ້າໄປວ່າກັນຫັ້ນນະເນາະ ນ້ອງຕຸກເພິ່ນວ່າເວົ້າຢູ່ເຮືອນຜູ້ໃຫຍ່ບ້ານບໍ່ອ້າຍ ຫຼືວ່າຢູ່ເຮືອນເພິ່ນເອງ ເພິ່ນວ່າ ເພິ່ນໄປຕັດອ້ອຍແລ້ວ ແຕ່ວ່ານ້ອງໃຫ້ເພິ່ນເຂົ້າມາແລ້ວລະ ໄປຕັດອ້ອຍກໍຕ້ອງໄດ້ມາເດ້ມື້ນີ້ເນາະ ມື້ສຳຄັນເດ້ ມີແຕ່ພາກັນເຂົ້າມາໂລດເດີ ຢ້ານວ່າເຂົາອ້າຍເພິ່ນໄປແຕ່ເຊົ້າຫັ້ນນະ ວ່າເຂົາອ້າຍເພິ່ນກໍໜ້າຈະພາກັນມາຮອດມື້ຄືນນີ້ແຫຼະ ພີ່ນ້ອງເນາະ ວ່າເບິ່ງຢູ່ຄລິບເຂົາອ້າຍເພິ່ນເມື່ອວານນີ້ ນ້ອງແຕກັບພໍ່ໄປພໍ້ກັນແລ້ວກໍກອດໄຫ້ໃສ່ກັນຢູ່ ພີ່ນ້ອງເອີຍ ນີ້ເນາະ ຫອມແກ້ມພ້ອມ ເນາະ ໄຫ້ຫຍັງນະ ໂອ້ຍ ພີ່ນ້ອງ ຄິດຮອດ ຄິດວ່າພໍ່ກັບແມ່ ຄິດວ່າພໍ່ກັບແມ່ຊິເມືອນຳເນາະ ເພິ່ນກໍບໍ່ເມືອແຫຼະເນາະ ເພິ່ນກໍວຽກງານເພິ່ນ ໂດຍ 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 ເນາະ ນ້ອງໄຊວ່າໂອເຄວ່າຊັ້ນ ເອົ້າ ພີ່ນ້ອງເອີຍເນາະ ພໍດີແຫຼະ ຄລິບນີ້ກໍຊິມາຕອບພໍ່ແມ່ພີ່ນ້ອງ FC ເນາະ ທີ່ເມັ້ນກັນ ຫຼັງຈາກບ່າວຕ້າເອົາຄລິບ ເວົ້າວ່າໄດ້ຄຳຕອບເນາະ ເລື່ອງໂຕະເລື່ອງຕັ່ງນັ້ນແຫຼະ ເພາະວ່ານ້ອງຕຸກບໍ່ເອົາ ພີ່ນ້ອງເນາະ ບໍ່ແມ່ນວ່າຜູ້ໃຫຍ່ເພິ່ນໃຈຮ້າຍໃຈດຳໃດ໋ ພີ່ນ້ອງເນາະ ເພາະວ່າຜູ້ໃຫຍ່ເພິ່ນໂທໄປຫານ້ອງຕຸກເນາະ ຖ້າວ່າຢາກໄດ້ ຖ້າວ່າຍັງຢາກໄດ້ຢູ່ກໍເພິ່ນກໍໃຫ້ແກ່ມາໄວ້ເຮືອນເນາະ ແຕ່ວ່າອັນນີ້ນ້ອງຕຸກວ່າບໍ່ເອົາເດ້ນາ ນ້ອງຕຸກວ່າບໍ່ເອົາແລ້ວ ເພິ່ນກໍເລີຍຊິແກ່ ເພິ່ນກໍເລີຍໃຫ້ບ່າວຕ້າແກ່ມາ ພີ່ນ້ອງເນາະ ກໍບ່າວຕ້າກໍບໍ່ໄດ້ຕອບຄອມເມັນ FC ເພິ່ນ ພີ່ນ້ອງເນາະ ເອົ້າ ກໍຊິມາຕອບໃນຄລິບນີ້ໂລດແຫຼະ ພີ່ນ້ອງເນາະ ເພິ່ນເມັ້ນຈັ່ງໃດຊິອ່ານເບິ່ງໂລດ ພີ່ນ້ອງເອີຍ ນີ້ ຫຼາຍຄົນອອກຄວາມຄິດຄວາມເຫັນມາຫຼາຍ ພີ່ນ້ອງເນາະ ເພາະວ່າເພິ່ນກໍໃນໃຈເພິ່ນກໍບໍ່ຢາກໃຫ້ຫັ້ນແຫຼະ ພີ່ນ້ອງເນາະ ໃນເມື່ອນີ້ແລ້ວກໍເອົາມາຖວາຍວັດວ່າຊັ້ນເນາະ ບ່າວຕ້າໄປເອົາມາຖວາຍວັດໄດ້ບຸນ ຍົກໄປໃຫ້ວັດກໍໄດ້ ບ່າວຕ້າວ່າຊັ້ນເນາະ ສ່ວນຫຼາຍກໍໃຫ້ທານໄປທາງວັດ ພີ່ນ້ອງເອີຍ ແລ້ວກໍເອົາໄປໃຫ້ນ້ອງບຸນທະວີເລີຍ ບ່າວຕ້າວ່າຊັ້ນ ອັນນີ້ນັ້ນ ທາງອ້າຍຍາເພິ່ນກໍວ່າຢູ່ໃດ໋ ພີ່ນ້ອງເນາະ ເຫັນ FC ເມັ້ນ ນ້ອງບຸນທະວີໃຜເນາະວ່າຊັ້ນ ບ່າວຕ້າກໍເລີຍວ່າ ເອົ້າ ອັນຜູ້ທີ່ເຂົາອ້າຍເພິ່ນຂຶ້ນໂຄງຫຼັງຄອກຫຼັງຄາເຮືອນໃຫ້ເດ້ ແຕ່ເພິ່ນເຂົ້າເບິ່ງຄລິບຢູ່ໃດ໋ ເພິ່ນກໍບອກບ່າວຕ້າຢູ່ ຖ້າວ່ານ້ອງຄິດວ່າມັນເໝາະສົມ ຢາກໃຫ້ໃຜກໍໃຫ້ໂລດວ່າຊັ້ນເນາະ ຖ້າວ່ານ້ອງບຸນທະວີເພິ່ນບໍ່ມີໂຕະນັ່ງກິນຄຸມກິນເຂົ້າ ຢາກເອົາໄປໃຫ້ເພິ່ນກໍເອົາໄປຊັ້ນ ເພາະວ່າໃນເມື່ອນ້ອງຕຸກບໍ່ຢາກໄດ້ເດ້ ບໍ່ແມ່ນວ່າເຮົາຢາກຍາດເອົາຄືນຫັ້ນນະ ແຕ່ວ່ານ້ອງຕຸກເພິ່ນປະຕິເສດເດ້ເນາະ ປະຕິເສດບໍ່ເອົາຫັ້ນນະ ນ້ອງຕຸກໄປຟັງຜົວວ່າຊັ້ນ ແລ້ວກະມັນແນວນີ້ແຫຼະພີ່ນ້ອງເນາະ ຫຼັງຈາກບ່າວຕ້າຖາມ FC ຫຼັງຈາກບ່າວຕ້າໄດ້ຖາມ FC ເນາະ ໃນບັ້ນຊ່ວງທີ່ຈະຖ່າຍຄລິບແລ້ວວ່າ ຖ້າວ່າມີຜູ້ຫຼັກຜູ້ໃຫຍ່ເພິ່ນຢາກຊົດຢາກຊ່ອຍເນາະ ໂດຍສະເພາະນ້ອງຕຸກນີ້ ຊິຄວນຮັບເປັນສະພານບຸນເພິ່ນບໍ່ ຫຼືວ່າຊິຄວນເຂົ້າໄປບໍ່ເນາະ ແລ້ວກະພໍດີ FC ເນາະ ກະມິ້ນກັນເຂົ້າມາຫຼາຍຢູ່ພີ່ນ້ອງເອີຍ ວ່າບໍ່ຢາກໃຫ້ເຂົ້າໄປຫຍຸ້ງກ່ຽວ ບໍ່ຢາກໃຫ້ຊ່ອຍແຫຼະພີ່ນ້ອງເນາະ ເພາະວ່າຊ່ອຍນ້ອງຕຸກ ກະສ່ຳຊ່ອຍຜົວນ້ອງຕຸກຄືກັນຊີ້ນະ ສ່ຳຊ່ອຍນ້ອງໄລ ເພິ່ນວ່າບໍ່ຢາກໃຫ້ເຂົ້າໄປ ຫຼືວ່າບໍ່ຢາກໃຫ້ຊ່ອຍພີ່ນ້ອງເນາະ ຫຼືວ່າຢຸດຊ່ອຍພີ່ນ້ອງເອີຍ ຢຸດຊ່ອຍ. ອັນນີ້ບ່າວຕ້າກໍບໍ່ໄດ້ວ່າໃດດອກເນາະ ກະຖາມ FC ນີ້ແຫຼະພີ່ນ້ອງເອີຍເນາະ ສາເຫດນີ້ແຫຼະ ຈຶ່ງຖາມ FC ວ່າມັນຄວນບໍ່ ຫຼືວ່າແບບໃດພີ່ນ້ອງເນາະ. ເຮົາກໍບາບນ້ອງຕຸກກໍຈິງຢູ່ ເພິ່ນວ່າ ແຕ່ວ່າໃນເມື່ອເພິ່ນກະຢືນຢັນວ່າເພິ່ນຊິສູ້ ເພິ່ນຊິຫາດ້ວຍໂຕເພິ່ນເອງເນາະ ເພິ່ນບໍ່ຢາກໄດ້ຫຍັງຈາກຜູ້ໃຫຍ່ອີກແລ້ວ ເພິ່ນປະຕິເສດແລ້ວຊີ້ນະ ເຮົາຊິໄປຍັດຢຽດ ຫຼືວ່າເຮົາຊິໄປວຸ່ນວາຍນຳເພິ່ນເຮັດຫຍັງວ່າຊັ້ນເນາະ ໃຫ້ເພິ່ນຫາວິທີຂອງເພິ່ນລອງເບິ່ງເນາະ ເພິ່ນຊິສ່ຳໃດວ່າຊັ້ນຫັ້ນນະ. ໂອ້ເນາະ ຖ້າພໍ່ລຸງເພິ່ນໂທມານີ້ ໂອ້ ແຮ່ງເວົ້າຄັກແຫຼະພີ່ນ້ອງເນາະ. ບ່າວຕຽງບອກວ່າໄມ່ໃຫ້ຢູທູບເບີເຂົ້າໄປຖ່າຍທຳຄອນເທັນບໍ ອີກ ຖ້າຈະເຂົ້າໄປຖ່າຍທຳ ເກີດເຫດອະໄລຂຶ້ນ ຕ້ອງຮັບຜິດຊອບເອງ ວ່າຊັ້ນ. ເຫັນໃຈບ່າວຕຽງ ຄົນອື່ນໄດ້ຍອດວິວ ແຕ່ສຸດທ້າຍເກີດອະໄລຂຶ້ນ ຄວນຮັບຜິດຊອບຢູ່ຕົງທີ່ ຄວາມຮັບຜິດຊອບເນາະ ຕໍ່ຕົງທີ່ບ່າວຕຽງຄົນດຽວ ວ່າຊັ້ນ. ອ້າວເນາະ ນີ້ແຫຼະ ກະເຫັນຢູ່ເນາະ ທາງອ້າຍເພິ່ນກໍເວົ້າແລ້ວແຫຼະ ໃນບ້ານກໍເວົ້າຄືກັນນັ້ນແຫຼະພີ່ນ້ອງເນາະ ວ່າບໍ່ຢາກໃຫ້ເຂົ້າໄປ ບໍ່ຢາກໃຫ້ຫຍຸ້ງນັ້ນແຫຼະພີ່ນ້ອງເອີຍ. ນີ້ແຫຼະ ບ່າວຕ້າຈັ່ງວ່າຖາມ FC ພີ່ນ້ອງເນາະ ເພາະວ່າບ່າວຕ້າກໍບໍ່ໄດ້ຄ່ອຍເຂົ້າໄປປານໃດດອກ ເພາະວ່າເຂົ້າໄປຫານ້ອງຕຸກນີ້ເດີ ລອບອັນຊ່ວງທີ່ມັນຊິເລີ່ມມີກະແສນີ້ ເທົ່າທີ່ບ່າວຕ້າຈຳໄດ້ນີ້ ພາສາວເມໄປນີ້ເທື່ອໜຶ່ງ ແລ້ວກໍໄປກ່ອນໜ້ານັ້ນນັ້ນເທື່ອໜຶ່ງ ແລ້ວກໍມາພໍ້ກັບບ່າວຕຽງເທື່ອໜຶ່ງພີ່ນ້ອງເນາະ. ແລ້ວກໍມັນເກີດເລື່ອງເກີດລາວ ບ່າວຕ້າບໍ່ທັນໄດ້ເຂົ້າໄປດອກພີ່ນ້ອງເອີຍ. ເພາະວ່າຄືເລື່ອງເຮືອນເລື່ອງຊານເນາະ ບ່າວຕ້າກໍເວົ້າບໍ່ໄດ້ດອກ ເພາະວ່າມັນບໍ່ແມ່ນທາງບ່າວຕ້າຮັບຜິດຊອບເນາະ ຫຼືວ່າຜູ້ຫຼັກຜູ້ໃຫຍ່ເພິ່ນບໍ່ໄດ້ມອບໝາຍງານໃຫ້ເນາະ. ທີແລກໂຕໃດຜູ້ໃຫຍ່ເພິ່ນມອບໝາຍງານໃຫ້ທາງບ່າວຕ້າ ເພິ່ນກໍທັກມາຫາທາງບ່າວຕ້າພີ່ນ້ອງເນາະ. ຢ່າງເຊັ່ນເປັນໂຕະເປັນຕັ່ງໄວ້ຊີ້ ຂອງເລັກໆນ້ອຍໆຊີ້ນະ ເພິ່ນມອບໝາຍງານໃຫ້ ເພິ່ນກໍໃຫ້ບ່າວຕ້າໄປເອົາພີ່ນ້ອງເອີຍເນາະ. ສິ່ງໃດທີ່ມັນບໍ່ແມ່ນ ຫຼືວ່າເພິ່ນບໍ່ໄດ້ໃຊ້ເຮົາ ເພິ່ນກໍບໍ່ໃຊ້ແຫຼະພີ່ນ້ອງເອີຍ. ເພາະສະນັ້ນເນາະ ກໍຖ້າວ່າມັນເປັນແນວນັ້ນແລ້ວກໍ FC ກໍຫຼາຍຄົນວ່າບໍ່ຢາກໃຫ້ຫຍຸ້ງ ແລ້ວກໍຄືຊິປິດຕຳນານນ້ອງຕຸກອີ່ຫຼີແທ້ຈິງແຫຼະພີ່ນ້ອງເອີຍ. ເບິ່ງຄັກແຫຼະ ນ້ອງແຕລາວກໍກັບຂຶ້ນມາແລ້ວ ລາວກໍຊິກັບລົງໄປຢູ່ກັບຄອບກັບຄົວລາວພຸ້ນແຫຼະພີ່ນ້ອງເນາະ. ສ່ວນນ້ອງແຕລາວກໍໄດ້ ເພາະວ່າລາວກໍຢູ່ພຸ້ນ ລາວກໍໄປຢູ່ນຳ ເອົາ ເວົ້າກໍອັນນີ້ນຳເນາະ ຜູ້ບ່າວລາວຫັ້ນແຫຼະພີ່ນ້ອງເນາະ ຜູ້ບ່າວ ຫຼືວ່າຜົວຄົນໃໝ່ເນາະ. ລາວກໍໜ້າຈະໄປຢູ່ພຸ້ນແຫຼະ ບ່ອນສະໜຸກສະບາຍ. ນ້ອງສາຍຟ້າເດີ ບ່າວຕ້າ ວ່າຊັ້ນເນາະ. ໜ້າຈະແມ່ນຊ່ວຍນ້ອງຕຸກກໍເໝືອນຊ່ວຍມັນ ເອົາຄືນເລີຍ ບ່າວຕ້າ ນ້ອງຕຸກສົງສານຢູ່ ແຕ່ໄມ່ສົງສານຜົວມັນເນາະ ຫາກປ່ອຍຫຍັງ ປ່ອຍວັດເນາະ ປ່ອຍວັດເລີຍ. ໜ້າຈະຕັດຫາງປ່ອຍວັດ. ໂອ້ຍ ອ່ານຕົວໄທກໍບໍ່ຄ່ອຍຄ່ອງປານໃດພີ່ນ້ອງເອີຍ. ຕັດຫາງປ່ອຍວັດ. ບ່າວຕ້າພວກໄມ່ລັກດີເນາະ. ຄອບຄົວເນລະຄຸນເນາະ ຜູ້ອຸປະຖຳ ຜູ້ອຸປະຖຳ ກະລະບຸນຄຸນເນາະ. ກະຕອນແລກກະບໍ່ມີໃຜພ້ອມຫັ້ນນະພີ່ນ້ອງເນາະ. ຫຼັງຈາກໄລ່ອ່ານເບິ່ງ ສົງສານ ໃຜກໍສົງສານແຕ່ນ້ອງຕຸກນັ້ນແຫຼະ ແຕ່ວ່າຖ້າຊ່ອຍນ້ອງຕຸກແລ້ວມັນກໍຄືຊ່ອຍຜົວນ້ອງຕຸກນຳ ເພາະວ່າເຂົາຢູ່ເຂົາກິນນຳກັນ. ໄປ ລ້ວກໍຖ້ານ້ອງຕຸກໄດ້ເຮືອນນັ້ນພີ່ນ້ອງເນາະ ຖ້ານ້ອງຕຸກໄດ້ເຮືອນນັ້ນ ກໍຊ່ຳວ່າຜົວນ້ອງຕຸກກໍໄດ້ຢູ່ນຳອີກ ອີກໃດ FC ມິ້ນມາ. ບ່າວຕ້າຢ່າໄປຄົນດຽວ ຫາທີມງານໄປນຳດ້ວຍ ມັນຊິຖືກລູກຫຼົງເດ້ ເດີເນາະ. ນີ້ແຫຼະ ທີແລກບ່າວຕ້າກະບໍ່ກ້າຄືກັນໄດ໋ພີ່ນ້ອງ ບໍ່ກ້າເຂົ້າໄປຄົນດຽວ ແຕ່ວ່າ FC ວ່າ ໂອ້ຍ ຖ້າບ່າວຕ້າບໍ່ກ້າເຂົ້າໄປເລີຍ ເລີກເຮັດຢູທູບໂລດວ່າຊັ້ນ. ກະເບິ່ງກ່ອນໄດ໋ພີ່ນ້ອງເນາະ ເບິ່ງກ່ອນ ເພາະວ່າຖ້າວ່າມັນຄວນເຂົ້າໄປ ເຮົາກໍຈັ່ງເຂົ້າໄປ. ນີ້ຈຳວ່າໃຈຮ້ອນລະເບີດລະເບີຢູ່ ກໍຊິໝຸ່ນເຂົ້າໄປ ຫ້ວຍ ບໍ່ດີ ພາຍໂຕ້ພຸ້ນແທ້ພວກເອງເນາະ. ເບິ່ງສະຖານະການມັນນີ້ແຫຼະພີ່ນ້ອງ. ແຕ່ວ່າບ່າວຕ້ານະໄດ້ຖາມແລ້ວເນາະ ທາງນ້ອງໄຊພີ່ນ້ອງເນາະ ທາງນ້ອງໄຊລາວກະວ່າໃຫ້ເຂົ້າໄປເອົາໂລດເນາະ ບອກພໍ່ກັບແມ່ແລ້ວ ນ້ອງຕຸກກໍວ່າບອກປູ່ກັບຍ່າແລ້ວ. ແທ້ຈິງນະ ບ່າວຕ້າວ່າຊິໄປແຕ່ມື້ວານນີ້ພຸ້ນໃດ໋ພີ່ນ້ອງເນາະ ແຕ່ວ່າບັງເອີນບັດບໍ່ໄດ້ບອກນ້ອງຕຸກໄວ້ວ່າຊິໄປເອົາມື້ວານນີ້ ກໍເລີຍໂທຫາແລ້ວບໍ່ຕິດ ໂທຫານ້ອງຕຸກບໍ່ຕິດ ກໍເລີຍຂຶ້ນໄປທາງບ້ານນ້ອງບຸນທະວີບາດນີ້ພີ່ນ້ອງເອີຍເນາະ. ກໍເລີຍຂຶ້ນໄປທາງນັ້ນ ຈັ່ງຊັ້ນໄດ້ເອົາມາໄວ້ແຕ່ມື້ວານນີ້ແຫຼະ ແຕ່ວ່າມື້ນີ້ກະຖ້າວ່າເນາະ ແລ້ວເຂົ້າແຕ່ເວັນກະຊິແລ່ນໄປເອົາເນາະ ໃຫ້ມັນທັນເຫດການ ໃຫ້ພວມເຂົາອ້າຍເພິ່ນຢູ່ຫັ້ນນະພີ່ນ້ອງ ຈັ່ງໄດ້ໄປຫຼາຍຄົນແດ່. ບ່າວຈິດກໍຊິແກ່ເຂົ້ານະມື້ນີ້ນະເນາະ ບ່າວຈິດກໍຊິແກ່ເຂົ້າ ບ່າວສາລີກໍຢຸດເນາະ ບ່າວບຸນເຜີຍກໍໜ້າຈະບໍ່ໄດ້ໄປດອກ ຕັດເຂົ້າຫຸບເຂົ້າຄືກັນ ເພາະວ່າແລ່ນນຳຟ້ານຳຝົນໄດ໋ພີ່ນ້ອງເນາະ ເພາະວ່າຟ້າຝົນພາຍຸເຂົ້າພີ່ນ້ອງ ຊ່ວງຄືເຫັນແຫຼະເນາະ ຢູ່ຫວຽດນາມ ໂອ້ຍ ນ້ຳຖ້ວມພີ່ນ້ອງເນາະ ຢູ່ແຖວໃກ້ເຊໃກ້ຫຍັງນະ ນ້ຳຖ້ວມອຶກກະທຶກ ກໍເລີຍແລ່ນພີ່ນ້ອງ ແລ່ນນຳຟ້ານຳຝົນນີ້ແຫຼະ ກໍເບິ່ງຢູ່ເນາະ ກໍມີແຕ່ວ່າອ້າຍຕຽງລາວເຂົ້າໄປເຄຍເນາະ ໃຫ້ມັນຈົບ ໃຫ້ມັນຈົບມື້ນີ້ ແລ້ວກະຄືຊິເຂົ້າທີ່ເຂົ້າທາງກໍຮຽບຮ້ອຍແລ້ວພີ່ນ້ອງເອີຍ. ແຕ່ວ່າທີ່ແນ່ໆນີ້ ຫຼັງຈາກທີ່ບ່າວຕ້າຟັງຜູ້ໃຫຍ່ເພິ່ນເວົ້ານີ້ເນາະ ກະເພິ່ນກະແພງ ຫຼືວ່າເພິ່ນກະຮັກແພງຢາກຊ່ອຍເຫຼືອສາມຄົນອ້າຍນ້ອງເພິ່ນ ກະຄືນ້ອງຕຸກ ນ້ອງຕິກ ນ້ອງມິກຜູ້ນ້ອຍຫັ້ນແຫຼະ ໜ້າຈະເປັນຂອງນ້ອງຕຸກ ນ້ອງຕິກ ນ້ອງມິກຫັ້ນແຫຼະພີ່ນ້ອງເອີຍເນາະ. ແລ້ວກະ FC ເພິ່ນກະ ໂຕເລື່ອງອາຍານີ້ ໂອ້ເນາະ ຖ້າວ່າໄລ່ມານີ້ກະ FC ເພິ່ນຢາກໃຫ້ເອົາມາຄືນເບິດ ແຕ່ວ່າອ້າຍເພິ່ນກະເອົາຄືນແຕ່ໂຕທີ່ນ້ອງຕຸກບໍ່ຢາກໄດ້ຫັ້ນແຫຼະພີ່ນ້ອງເນາະ ໂຕທີ່ນ້ອງຕຸກປະຕິເສດຫັ້ນແຫຼະ ເພາະວ່າໄຟໂຊລາເຊວນີ້ກະເພິ່ນຍັງໃຊ້ຢູ່ຕິເນາະ ໄຟໂຊລາເຊວ ແຕ່ວ່າອາຍາ ຜູ້ຫຼັກຜູ້ໃຫຍ່ເພິ່ນ ເພິ່ນກະ ເພິ່ນຊື້ໃຫ້ນະ ເພິ່ນກະຄືຊື້ໃຫ້ເຂົານ້ອງຕຸກນ້ອງຫຍັງ ແລ້ວກະຢາກໃຫ້ເຂົານ້ອງຕຸກນະນຳໃຊ້ພີ່ນ້ອງເອີຍເນາະ ນຳໃຊ້ ເພິ່ນກະບໍ່ຢາກໃຫ້ແບບວ່າ ເພິ່ນຊື້ໃຫ້ແລ້ວ ເຮັດຄືຂອງເພິ່ນນີ້ບໍ່ມີຄຸນຄ່າ ເຮັດຄືແບບວ່າບໍ່ຢາກໄດ້ຂອງເພິ່ນແຫຼະ ເພິ່ນກະເສຍນ້ຳໃຈພີ່ນ້ອງເນາະ ເພາະວ່າຕອນເພິ່ນຖາມຕອນຢາກໄດ້ ຄືວ່າແບບຢາກໄດ້ ຢາກເອົາມານັ່ງມາຫຍັງຊີ້ນະ ພໍເພິ່ນຊື້ໃຫ້ແລ້ວບັດບໍ່ນຳໃຊ້ເນາະ ເອົາໄປໃຫ້ຜູ້ອື່ນນຳໃຊ້ ແລ້ວເພິ່ນກໍເລີຍຢາກໄດ້ຄືນພີ່ນ້ອງເນາະ ເພິ່ນກໍເລີຍເອົາ ບັດນີ້ເພິ່ນກໍແຊັດຖາມນ້ອງຕຸກເນາະ ນ້ອງຕຸກກໍວ່າບໍ່ຢາກໄດ້ນະ ເພິ່ນກໍເລີຍເອົາມາແລ້ວບາດນີ້ພີ່ນ້ອງເນາະ. ຖືວ່າມື້ນີ້ແຫຼະພີ່ນ້ອງເນາະ ຊິເປັນຈັ່ງໃດກໍໄດ້ ເບິ່ງກ່ອນ ທາງອ້າຍເພິ່ນກະ ໂອ້ ເອົານ້ອງແຕມາຢູ່ເຮືອນນັ້ນເອື້ອຍນາງໄດ໋ມື້ຄືນນີ້ ມາແລ້ວ ອ້າຍເພິ່ນກະຫາງລົງ 36 ນາທີເນາະ ບໍ່ໄດ້ເຫັນໜ້າ ນ້ອງເພິ່ນນອນນຳຫັ້ນແຫຼະເນາະ ເພິ່ນຈັກຊິໄປໃສ ຄືວ່າຈັກຊິນອນໃສ ວ່າຊິພາໄປພຸ້ນແລ້ວກະຍັງບໍ່ເຂົ້າເລິກກັນເລີຍກັນ. ເສື້ອຜ້າໜ້າເພີຍ ຂະໜົມເອົາໄປກິນ ໄປ ໄປ ໄປພັກໄປນອນໄປ ໜ້າຈະເດິກເຕີບນະ ອ້າຍເພິ່ນວ່າ ດຽວນີ້ແລ້ວ ຈັກອັນນັ້ນເນາະ ເພາະວ່າມັນບໍ່ມີບ່ອນນອນເດ້ ໂອ້ຍ ສຸດແລ້ວ ສ່ຳນີ້ກໍໄດ້ ແຕ່ສຳລັບເອື້ອຍນີ້ ຈັ່ງແນ່ຊິເວົ້າ ຈັ່ງແນ່ຊິເວົ້າ ແບບມັນເວົ້າບໍ່ອອກ ຄັນບໍ່ໄດ້ເຈົ້າມື້ນັ້ນ ເອື້ອຍກໍບໍ່ມີມື້ນີ້. ຢາກໃຫ້ສຸດໆ ຈະເຮັດຈັ່ງໃດ ສົມມຸດຈະເອົາຖາມອີນາງກ່ອນ. ບໍ່ຄືຢາກຮ້າຍຫຍັງເດ້ ຢາກຮ້າຍ ຈັກຊິຮ້າຍຫຍັງ ແຕ່ລາວເຮັດແນວໃດເຮົາກໍບໍ່ມີຄວາມຢາກຮ້າຍ. ເພາະວ່າຄັນບໍ່ມີນ້ອງນຸ່ງມາໃນມື້ນັ້ນ ເອື້ອຍກໍບໍ່ມີ ບໍ່ໄດ້ຢືນໃນຈຸດນີ້ ເອື້ອຍກໍບໍ່ຮອດມື້ນີ້ຫັ້ນນະ. ຄິດວ່າ ໂຄສະນາເນາະ ມອນສຽງກ່ອນໄດ້ພີ່ນ້ອງ ແລ້ວຊິເຂົ້າຄລິບເນາະ ໂຄສະນາ. ໂອເຄ ບິດລະ ມາ ເອົາສຽງຂຶ້ນໄດ້. ຕາມຕູບລາວເດ້. ເນາະ ກຳລັງເຂົ້າໄປ. ເອົ້າ ເຄຍ ເຄຍພໍດີເນາະ. ມັນກໍເຄຍຢູ່ຫຍັງ ຢູ່ຂອງທ່ານປະທານ ປະທານໜຶ່ງບໍ່ ສອງ ປະທານໜຶ່ງ. ມາແຕ່ອັນນັ້ນ ເພາະວ່າມາແຕ່ໃຕ້ບໍ່? ແມ່ນ ສຸດພຸ້ນເອື້ອຍ ຕິດຊາຍແດນຂະເໝນພຸ້ນ ຕົວນີ້ແຫຼະ. ປາດ ເຮົາກໍຍັງວ່າຈົນປວດເບິດແອວນີ້. ໂພດວ່າທັງຂ້າມເຊ ຂ້າມຫ້ວຍ ຂ້າມຮ່ອງ ຂ້າມ ໂອ້ຍ ເປັນໄດ້ແຕ່ຈ່ອຍບໍ່ໄດ້ມາ. ວັນທີ 25 ກັນເນາະ. ເພິ່ນແບບ ຈັກກໍໄດ້ກໍໄປ ມາແບບມາເຮັດບຸນເນາະ ລືມມາ. ຄືວ່າ ມາເຮັດບຸນກະເບິ່ງແດ່ ເຈົ້າພາບກະ ຄັນເວົ້າເພິ່ນເຮັດບຸນກະແມ່ນຫຍັງກະຍັງບໍ່ໄດ້ເຮັດ ຍັງບໍ່ໄດ້ຖ້າ. ໄຂ່ແດງມາ ໄປ ມາມື້ນີ້ແຫຼະ ມາໃສນະ? ມາໃສນະ? ມາແຕ່ເຍືອງ. ຂຶ້ນໄປບ່ອນນັ້ນ ບ່ອນແຕນບໍ່ໃສ່ບໍ່? ຂຶ້ນໄປບ່ອນນັ້ນ ແຕນນະຫັ້ນນະ. ຮະ? ຫັ້ນນະ ໂອ້ ກະບອງອອກນີ້ ຕໍ່ໄປມາອອກ ບໍ່ໄດ້ເດ້ເນາະ. ໂອ້ຍ ຕາຍແລ້ວ. ພາກັນຫາກັບມາຮອດ. ໂອ້ຍ ສຸດຢູ່ ເປັນຫຍັງວະ? ຈະນອນກັບໃຜ? ນອນກັບອີ່ຫຼ້າ. ໂອ້ ເປັນສາວແລ້ວເນາະ ດຽວນີ້ເນາະ. ບໍ່ໄດ້ເຫັນແຕ່ເຫິງນະ. ສູງກວ່າບໍ່ໄດ້ນີ້ນະ. ແບບເຈົ້າເດ້ຊະ. ບໍ່ ຫ້ຽວໆ ຍາວໆ ແບບເຈົ້ານີ້ແຫຼະ. ກໍມາແຕ່ໄປຮຽນໄປຟ້ອນ ແບບຮຽນຟ້ອນຈັກໜ້ອຍ ອັນບຸນບ້ານເດ້. ຈັບທຸງບໍ່? ຮະ? ຈັບທຸງ ບໍ່ ຟ້ອນແບບຟ້ອນຢູ່ນີ້ ຈັບແບບນັ້ນ. ນີ້ ໄປ ເຄື່ອງຕົວມີຫຍັງໄປເອົາມາ ມາເອົາໄປ ເປັນຊິກັບແລ້ວ ບໍ່ໄຫວແລ້ວ. ຢາກນອນແລ້ວເນາະ. ໂອ້ຍ ຍ່າງກໍເຊແລ້ວ. ເອື້ອຍເພິ່ນໃຫ້ມາເບິ່ງໃຫ້. ໂອ້ຍ ວ່າຊິມາຄຸຍໃຫ້ເຂົ້າໃຈ ເພິ່ນແຮງໄປກໍໃຫຍ່. ນີ້ເດັກຢາກຮ້າຍແຕ່ພຸ້ນແຫຼະ ໃຜມາແບບບໍ່ໄດ້. ແມ່ນ ຖາມໄປເລີຍ. ແມ່ນ ປະມານນັ້ນ. ແບບບໍ່ແຍກແຍະຄົນເຮົານະ ແບບບໍ່ແຍກວ່າ ແມ່ນ ທີ່ຈິງນະ ກໍເວົ້ານຳໆວ່າເຮົາເຂົ້າ ຄືມີແຕ່ມາແບບມາວຸ່ນວາຍບໍ່ຈັກຈົບຈັກສິ້ນນີ້. ນັ້ນແຫຼະ. ທີ່ຈິງຄຳນັ້ນນະ ມັນບໍ່ກ່ຽວກັບເຮົາແລ້ວ ເພາະວ່າເຮົາຫາກໍເຂົ້າໄປສອງມື້ນະ. ແມ່ນ. ມື້ໜຶ່ງແລ້ວກໍມື້ທີສອງຫັ້ນ ທີ່ວ່າ ທີ່ມັນນັ້ນນະ ກໍຊັ້ນແຕ່ວ່າຍັງທັນໄດ້ເວົ້າຫຍັງ ເພາະອີ່ຫຍັງຈຸກຈິກຊ້ຳນະ ແຕ່ວ່ານັ້ນກໍມີແຕ່ຄຸຍແຕ່ເທົ່ານັ້ນ. ແຕ່ຄົນອື່ນນະບໍ່ໄດ້ເຂົ້າໄປກະໂດດຫຼາຍເຕີບແລ້ວ ດົນແລ້ວ ຈົນນັ້ນແຫຼະ ຄືວ່າແຫຼະ. ກໍເຫັນຢູ່ກັບຄົນອື່ນນະ ແຕ່ເຈົ້າກໍບໍ່ເຫັນ ຄືຊ່ວງໜຶ່ງບໍ່ເຫັນກໍຢ່າມັນ ບໍ່ເປັນຫຍັງເນາະ ເພາະວ່າສິ່ງແບບນີ້ເນາະ ຜູ້ໃດເຮັດມັນກໍໄດ້ເອງ. ເຮົາກະຊຸດໆແລ້ວຢາກຊ່ອຍຫັ້ນນະ ຄວາມສາມາດຂອງເຮົາມັນກະຊ່ອຍໄດ້ຊ່ຳນີ້ ເຮົາກໍຕ້ອງຖອຍບາດນີ້ເນາະ ແລ້ວກໍໃຫ້ມັນຈົບເລື່ອງລາວ ແລ້ວກໍຢ່າບາດນີ້. ບໍ່ວ່າຈະຖອຍແລ້ວ ມັນຮອດບໍ່ຢາກເຫັນຮອດໜ້າ. ຢ່າບາດນີ້ ເລີຍເນາະ ວ່າຈະພໍໃຈເອື້ອຍຫັ້ນ ຈະເປັນຫຍັງກໍຢ່າ ໃນທາງກໍຢ່າ. ແມ່ນໆໆ. ຈະພໍໃຈເອື້ອຍໃດ ແນວມັນແຫຼະ. ມາໄດ້ຍິນຄຳນີ້ມາເວົ້າໃຫ້ເຈົ້ານີ້ ສົມມຸດວ່າເອື້ອຍນີ້ໄປຜ່ານເສັ້ນນີ້ ເອື້ອຍຍັງຊິບໍ່ຫຼຽວແຫຼເລີຍໄດ໋. ເອື້ອຍໄປເຫັນກໍຄືກັນບໍ່? ເຈົ້າບໍ່ໄດ້ເຫັນກໍລົ້ມໃສ່ແງະທາງກໍບໍ່ຊ່ອຍບໍ່? ແງະກະຢ່າ ເອື້ອຍບໍ່ຊ່ອຍ ແຕ່ເວົ້າໄປຕົງໆ ເລີຍ. ເອື້ອຍນາງກໍສູນຄືກັນເດ້. ຄົນແບບນີ້ ແມ້ກະທັ່ງເອື້ອຍນາງຍັງສູນເດ້ພີ່ນ້ອງເນາະ. ຄົນທີ່ວ່າຄິດດີກັບເຮົາ ຄົນທີ່ແບບນີ້ ຫຼືວ່າເຮືອນຫຼັງນີ້ອີກ ເອື້ອຍເວົ້າຕົງເລີຍ. ຢ່າແຫຼະ. ແຕ່ເຮົາກໍບໍ່ຢາກນັ້ນນະ ແຕ່ວ່າ ເຮົາບໍ່ຢາກວຸ່ນວາຍ ເຮົາບໍ່ຢາກເຫັນໜ້າ ເຮົາບໍ່ຢາກເຂົ້າໄປຫັ້ນອີກພຸ້ນແຫຼະ. ແຕ່ວ່າບັດນີ້ມັນຄືຜູ້ໃຫຍ່ເພິ່ນກະນັ້ນແຫຼະ ເພິ່ນມອບໝາຍມາ ກະເຮົາກະຢາກໃຫ້ເຮັດໃຫ້ມັນຈົບມັນສິ້ນເນາະ. ຢ່າງໜ້ອຍກະໃຫ້ພານ້ອງແຕມາ ແລ້ວກະໄປຊື້ຂາຍມາ ມາຄຸຍກັນ ແລ້ວກະເພິ່ນຊິຕັດສິນແນວໃດ ກະໃຫ້ຜູ້ໃຫຍ່ເພິ່ນຕັດສິນໃຫ້ ບາດນີ້ແນວໃດກະວ່າກັນ ແລ້ວແຕ່ເພິ່ນບາດນີ້ ແລ້ວແຕ່ເວນແຕ່ກຳ ເນາະ. ຕໍ່ໄປ ຂະໜາດໄອ້ນາງລາວກໍຍັງສູນເນາະ. ໂອ້ຍ ເອົາໆ ພີ່ນ້ອງເອີຍ ລຸ້ນເບິ່ງນຳກັນເນາະ ວ່າທາງຜູ້ໃຫຍ່ເພິ່ນຊິເຊັນມອບໃຫ້ໃຜ ເພາະວ່າທາງອ້າຍຕຽງລາວກະຊິບໍ່ເວົ້າຫຍັງຫຼາຍແຫຼະ ເພາະວ່າເນາະ ທາງອ້າຍຕຽງລາວກະບໍ່ແມ່ນເງິນຂອງລາວ ຄືບໍ່ແມ່ນຫຍັງຂອງລາວ ຄືລາວເວົ້າແຫຼະ ລາວເປັນສະພານບຸນໃຫ້ເພິ່ນ ແລ້ວກະມີແຕ່ໃຫ້ເພິ່ນຄຸຍກັນໂລດ ຊິເອົາຈັ່ງໃດຈັ່ງໃດເນາະ. ຖ້າວ່າຜູ້ໃຫຍ່ເພິ່ນວ່າຈັ່ງໃດກໍເອົາຕາມນັ້ນ ລາວກໍບໍ່ຢາກເວົ້າຫຍັງຫຼາຍ ຈັກໜ້ອຍມັນຊິບັນຫາລາວວ່າເນາະ ຈັກໜ້ອຍຊິວ່າເປັນນຳລາວຈັ່ງຊັ້ນຈັ່ງຊີ້ຊີ້ນະ. ມີແຕ່ໄປຮອດປະຊຸມສາຍຜູ້ໃຫຍ່ເພິ່ນ ໃຫ້ເພິ່ນເຄຍກັບນາຍບ້ານໂລດນະ ເບົາຕາເບິ່ງວ່າໄດ໋. ເອົາ ໂອເຄຊັ້ນພີ່ນ້ອງເນາະ ມື້ນີ້ກະທາງເບົາຕາເອງກະບໍ່ມີຫຍັງຫຼາຍດອກພີ່ນ້ອງເອີຍ ກະນີ້ແຫຼະ ເຫັນອ້າຍເພິ່ນວ່າໃຫ້ໂທຫາ ຫຼືວ່າໃຫ້ນັດນ້ອງຕຸກໄວ້ໃຫ້ແດ່ວ່າຊັ້ນເນາະ ກະເລີຍນັດນ້ອງຕຸກໄວ້ໃຫ້ ແລ້ວກະກັບທາງໄລ່ຕອບໄລ່ອ່ານເນາະ ເມັ້ນ FC ເພິ່ນນຳ ກະໄລ່ອ່ານເບິ່ງທຸກໆເມັ້ນຢູ່ໄດ໋ພີ່ນ້ອງເນາະ ແຕ່ວ່າຕ່າງເທົ່າວ່າບໍ່ໄດ້ຕອບພີ່ນ້ອງ ມັນຫຼາຍ ມັນຫຼາຍເນາະ. ກະຂອບມຸກຂອບໃຈ FC ທີ່ວ່າແລກປ່ຽນຄວາມຄິດຄວາມເຫັນເນາະ ແລ້ວກະບໍ່ນ້ອຍມົກນ້ອຍໃຈເດີເນາະ ເພາະວ່າເບົາຕາກໍໄດ້ໄລ່ອ່ານເບິ່ງຢູ່ພີ່ນ້ອງເອີຍ. ເພາະວ່າ FC ໃນທາງສ່ວນຫຼາຍກະຄືບໍ່ຢາກໃຫ້ເຂົ້າໄປຫານ້ອງຕຸກ ຫຼືວ່າບໍ່ຢາກໃຫ້ຊ່ອຍພີ່ນ້ອງເນາະ ບໍ່ຢາກໃຫ້ຊ່ອຍລະ ຊ່ອຍນ້ອງຕຸກກໍຊ່ຳຊ່ອຍຜົວ ແລ້ວກະຢາກໃຫ້ທານໄປທາງໃຫ້ວັດພີ່ນ້ອງເນາະ ມີແຕ່ວ່າຢາກໃຫ້ໄປຖວາຍວັດ ຖ້າອ່ານເບິ່ງນະ ມັນເປັນລັກສະນະນັ້ນ. ແລ້ວກະເຂົ້າໄປເອົາໂຕະເອົາຕັ່ງ ກະທັງພໍ່ນ້ອງໄລ ແມ່ນ້ອງໄລ ເພິ່ນກະເວົ້າບອກເບົາຕາດອກວ່າ ບໍ່ຕ້ອງຖ່າຍຄລິບເດີ ຊັ້ນຊີ້ນະ ກະບໍ່ເປັນຫຍັງພີ່ນ້ອງເນາະ ກະບໍ່ໄດ້ວ່າຊັ້ນວ່າຊີ້ດອກ ເຮົາກະໄປຕາມໜ້າທີ່ເຮົາ ເອົາມາແລ້ວ ແລ້ວກະແລ້ວພີ່ນ້ອງເນາະ. ໂອເຄພີ່ນ້ອງ ຂອບມົກຂອບໃຈຫຼາຍໆ ທີ່ເຂົ້າມາເບິ່ງມາຊົມ ແລ້ວກະບໍ່ກົດຂ້າມໂຄສະນາ. ຫາກວ່າຄຳເວົ້າຄຳຈາໃດເບົາຕາເວົ້າຜິດພາດເນາະ ເວົ້າບໍ່ມ່ວນໜູກະຂໍໂທດຂໍອະໄພນຳເດີພີ່ນ້ອງເດີ. ຂໍກ່າວຄຳວ່າສະບາຍດີພີ່ນ້ອງເນາະ ບາຍບາຍ.